ຖ້າມີອໍເດີເຮົາກະໄປຂາຍທຸກອຳເພີນັ້ນແຫຼະຈ້ະ ແຕ່ວ່າໂດຍມາກກະຈະຂາຍຈັງຫວັດໃກ້ຄຽງ ແຕ່ວ່າໄກເກີນກຳລັງກະໄປບໍ່ເຖິງຈ້ະ ມັນກະຊິຂາຍປະມານ 200 ກິໂລລົງມາ ແຕ່ວ່າລາຄານີ້ມັນກະຈະຢູ່ທີ່ວ່າໃກ້ໄກ ໃກ້ລາຄານີ້ ໄກອີກລາຄາໜຶ່ງ ມັນຕ້ອງບວກຄ່າຂົນສົ່ງອີ່ຫຍັງໄປຈັ່ງຊີ້ລະຈ້ະ. ຖ້າເຮົາມີອໍເດີມັນກະຫຼາຍເຮົາກະດີ ຖ້າເຮົາບໍ່ມີອໍເດີມັນກະຢາກຍາກແດ່ ເຮົາໄປເລ່ຂາຍມັນກະຈັ່ງວ່າລະເນາະ ບໍ່ຮູ້ວ່າຊິໄປຂາຍໄດ້ບ້ານໃດ ແຕ່ວ່າຖ້າໄກຫຼາຍກະບໍ່ໄຫວ ມັນສູ້ຕົ້ນທຶນໄປບໍ່ໄຫວ. ໄກສຸດກະບິນ ລົງໄປກະບິນ ທາງພີ້ກະໄປແຄ່ໄຊຍະພູມ ໄປແຄ່ຂອນແກ່ນ ທາງນີ້ກະໄປລົບບຸລີ ສະລະບຸລີ ໄປມວກເຫຼັກ. ການຂາຍນະ ອັນໃດດີກວ່າກະຄືໜ້າແລ້ງ ໜ້າແລ້ງຈະຂາຍດີທີ່ສຸດ ເພາະວ່າໜ້າແລ້ງນີ້ມັນຈະເຂົ້າໄດ້ທຸກໝ່ອງ ມັນຈະເຂົ້ານຳໄຮ່ນຳສວນນຳເຂົານຳຫຍັງໄດ້ເບິດ ຄືເຮົາບໍ່ຕ້ອງຢ້ານລົດຕິດນະ. ໜ້າຝົນນີ້ມັນຈະເຂົ້າໄດ້ແຕ່ພວກລາດຢາງ ໜ້າແລ້ງມັນຈະຂາຍດີກວ່າ. ຄືວ່າເວົ້າເລື່ອງວ່າຮັກອາຊີບນີ້ບໍ່ ຮັກ ມັນຢູ່ໃນສາຍເລືອດຂອງແມ່ແລ້ວ ແມ່ຮັກອາຊີບຂອງໂອ່ງ ພູມໃຈທີ່ໄດ້ມາເຮັດໂອ່ງ. ໂອ່ງນີ້ເຖິງວ່າລາຍໄດ້ມັນຈະໜ້ອຍ ມັນເປັນງານໜັກ ແຕ່ແມ່ກໍພູມໃຈ ແລ້ວແມ່ກໍຮັກອາຊີບນີ້ ເພາະວ່າອາຊີບນີ້ເຮັດໃຫ້ແມ່ມີຢູ່ມີກິນ ເຮັດໃຫ້ລູກແມ່ຮຽນຈົບ ເຮັດໃຫ້ແມ່ມີເງິນໄປຫາໝໍ ເຮັດໃຫ້ແມ່ມີບ້ານ ເຮັດໃຫ້ແມ່ມີລົດ ເຮັດໃຫ້ແມ່ມີຫຼາຍໆສິ່ງຫຼາຍໆຢ່າງ ຄົນຮູ້ຈັກແມ່ທົ່ວປະເທດ. ຢາກຂອບຄຸນໂອ່ງ ຢາກປິດທອງໂອ່ງໄວ້ໜ້າບ້ານພຸ້ນລະ ເພາະວ່າໂອ່ງເຮັດໃຫ້ແມ່ມີທຸກສິ່ງທຸກຢ່າງໃນຊີວິດຂອງແມ່ ແມ່ມີຄວາມສຸກທີ່ສຸດແລ້ວໃນຊີວິດນີ້ທີ່ໄດ້ເຮັດໂອ່ງ.